ໄໝສູງຄ່າ, ມື້ນີ້ເປັນວັນທີ 20 ເດືອນທີ 3 ປີ 2026 ໃນຕອນໃນຂ່າວສາຍໝໍຫອມ ມີຂ່າວສອງຕອນທີ່ມາເປີ້ນເຜົາ. ຕອນທີໜຶ່ງ ຜູ້ມີປຸນພອນຕິ່ງຍອບສອງກໍ ຜູ້ມີຄົນເມືອງໂຮມຕຸມ ອັນຄ້າຂາຍຕັ້ງກິນຕັ້ງຢ້ຳທີ່ໃນເມືອງໄທ. ຂ່າວແທງຕອນໜຶ່ງຄ່າ, ຜູ້ມີປຸນພອນເຂົາຕິ່ງຍອບຄົນຢານເມືອງເຈັດກໍ ໃນຕັ້ງຜິດທີ່ວ່າຫິມການພີ່ນ້ອງຄົນໄທເຮັດໃນອອ. ອອນຕັ້ງເປີ້ນໃນແຕ່ກໍມາຖອມດ້ວຍຂ່າວຫົວໃນອອນຕັ້ງ ເມື່ອຄິງຂ່າວຍາມກາງຄ່ຳ5 ໂມງປາຍ ວັນທີ 19 ເດືອນທີ 3 ປີ 2026 ໃນ ມີຂ່າວເງົາອອກມາວ່າ ຜູ້ມີປຸນພອນເຂົາຫຼາຍປາຫຼາຍຝ່າຍ ໄລ່ເຂົ້າກວດທາດທີ່ຫ້ອງຄັດທີ່ໜຶ່ງ ອັນມີໄວ້ຢູ່ທີ່ເອິງບາງມ່ວງ ເຈີເວງບາງໃຫຍ່ ເຈີຕອນນົນທະບູລີ ວາຍຫຼັງເສໄລ່ຮັບເຖິງລັດທີ່ກົ້ນວານວ່າ ມີສອງກໍຜົວເມ ເປີດຮ້ານແຫວກໍຂາຍຕັ້ງກິນຕັ້ງຢ້ຳ ມີຄົນໄທເປັນນໍມິນີ ຈ່ອຍຖຽມປັນ ຂັບຂຶງປັນ ຍ້ອນໄຫວຂວ້າງປັນ ທຸກແມ່ນຈຳໜັງພັກເປິງໝາຍມີໃນອອ. ໄລ່ຕ້ອງໄລ່ຖາມເສໄລ່ຮູ້ວ່າ ຊື່ຮ້ອງຈາຍໂກ ນາຍໂກ ອາຍຸແລ 49 ປີ ແລະ ນາງທູຊາ ອາຍຸ40 ປີ. ສອງກໍຜົວເມໃນເປັນພີ່ນ້ອງເຈົ້າມານໃນຄ່າອອ. ກວດທັດດ້ວຍໃນສຽງໃນຮ້ານໃນກໍພົບທົບຫັນເຂົ້າສານ ຕັ້ງກິນແຫ້ງ ນ້ຳຫວານ ນ້ຳເມົາ ເບຍ ຜັກ ນ້ຳແຂງ ເຂົ້າມົ້ນ ເສື້ອໂຄ ກົນກ້າຕັ້ງຂາຍກຳປານຳ ແຕ່ກໍລຸກມາທີ່ເມືອງໂຮມຕຸມໃນຄ່າ. ໄລ່ຕ້ອງໄລ່ຖາມເສຂາສອງກໍໃນອຳມີໄຫວຂວ້າງຂາຍທີ່ໜ້າສຽງໜ້າຮ້ານນັ້ນນະເນາະ. ຜູ້ມີປຸນພອນເຂົາກໍຈັ່ງໄລ່ກຸມໂຕເຂົາເສ ກັບສານທັງກໍເປັນພໍ່ລ້ຽງນາຍຈ້າງ ມາຕ້ອງມາຖາມທ່ຽງສືບກວ່າໃນອອ. ຜູ້ມີປຸນພອນເຂົາລາດວ່າ ໄລ່ຮັບເຖິງລາດທີ່ກົ້ນວານນັ້ນນະເນາະ ວ່າມີຄົນຢານເມືອງມາຫຼອມເຮັດການ ໂດຍທີ່ອຳໄລ່ຮັບຂວ້າງ ວາຍຫຼັງເສໄລ່ຮັບເຖິງລາດແລ້ວກໍໄລ່ໂຮມກັນຫຼາຍປາຫຼາຍຝ່າຍເສມາກວດທັດ ເພາະວ່າມາກວດທັດກໍຫ້ຳຍາດແຕ່ໃນຄ່າ. ໄລ່ຕ້ອງຖາມຂາສອງກໍຜົວເມນັ້ນລາດວ່າ ເປັນຄົນຂາຍຕັ້ງກິນຕັ້ງຢ້ຳທີ່ສຽງຮ້ານນັ້ນແຕ່ຄ່າ. ເຂົານັ້ນແຕ່ກໍມີໄວ້ໄຫວແຮງການ ໃນວັດໄຫວນັ້ນແຕ່ກໍຕຽມວ່າເປັນການກຳມະກອນ ແລະ ການແມ່ວານໃນອອ. ຜູ້ມີປຸນພອນເຂົາກໍວ່າວັດໄຫວອັນຕຽມໄວ້ໜ້າການເຊິ່ງໃນໃນອຳມີສູນມາເຮັດການຂາຍຕັ້ງກິນຕັ້ງຢ້ຳ ແຕ່ໄລ່ວ່າສູ່ສອງກໍເຮັດການອຳແມ່ນມຽວມັນ ເຮັດການອັນເຈົ້າເກົ່າອຳມີສູນໄລ່ເຮັດໃນນັ້ນຍາອອ. ໄລ່ຮູ້ວ່າສຽງຮ້ານເຂົານັ້ນກໍມີພີ່ນ້ອງແຮງການແນ່ນະ ມາຊື້ມາປັນແຮງຕັ້ງນຳ ເຊິ່ງໃນນັ້ນເນາະ ປອງວ່າຜຸຍສຽງຜຸຍຮ້ານແຫວກໍຂາຍຕໍ່ສູ່ພີ່ນ້ອງແຮງການໃນພື້ນທີ່ຮິບຮອມເຊິ່ງນັ້ນຄືນ ໄລ່ວ່າຈັ່ງໃດຄ່າ. ກຳໃນໄລ່ຕ້ອງໄລ່ຖາມຂາສອງກໍຜົວເມໃນກໍລາດທ່ຽງວ່າ ສຽງຮ້ານທີ່ໃນໃນເປັນຂອງຄົນໄທ ຂາສອງກໍແຕ່ກໍເປັນລູກຈ້າງກ້ວຍ ມາກິນຈ້າງໜຶ່ງວັນໄຫຼໃນ350ໃນອອ. ກ້ວຍກະວ່າຜູ້ມີປຸນພອນເຂົາແຕ່ກໍຕິ່ງຍອບກຸມໂຕເຂົາສົ່ງກວ່າທີ່ໂຮງຜະລິດຄະເນາະ ໃນໂຕຕາມຕັ້ງຜິດທີ່ວ່າເຮັດການໂດຍທີ່ອຳໄລ່ຍ້ອນຂວ້າງ ແລະ ເຮັດການອັນເຈົ້າເກົ່າອຳມີສູນໄລ່ເຮັດນັ້ນໃນ ເຕປັນໂຕຕາມກວ່າຈຳໜັງພັກເປິງໝາຍມີວານເມືອງມີ. ຂໍ້ມູນຕອນໃນຄາລິປີມາທີ່ຫ້ອງການຂ່າວສອດອອກໄວ້ຄ່າ. ລູກທີ່ຂ່າວເງົາໂຫດໃນເຮແລ ກຳໃນເຮົາຄາມາຖອມດ້ວຍຂ່າວເງົາແທງຕອນໜຶ່ງຄ່າ. ອັນໃນກໍຕິ່ງຍອບຄົນຢານເມືອງເຮັດການອັນເຈົ້າເກົ່າອຳມີສູນໄລ່ເຮັດ ສື່ຂ່າວໄທເຂົາແຕ່ກໍແຕ້ມວ່າ ຫິມການຄົນໄທໃນກຳເລີຍຄ່າອອ ພີ່ນ້ອງເຮົາ. ເມື່ອວັນທີ 19 ເດືອນ 3 ປີ 2026 ໃນມີຂ່າວເງົາອອກມາວ່າ ຜູ້ມີປຸນພອນເຂົາຫຼາຍໆຫ້ອງການ ໝອກ10 ຫ້ອງການເຊິ່ງໃນເນາະ ອຳວ່າແຕ່ເປັນຝ່າຍຈັດຫາການງານ ຝ່າຍກວດທັດຄົນເຂົ້າອອກເມືອງ ຝ່າຍພ້ອງງຳ ໄລ່ໂຮມມືກັນເສຍກໍເຂົ້າກວດທັດທີ່ກາດທີ່ໜຶ່ງ ທີ່ເທດສະບານແສນຕຸງ ເຈີເວງເຂົາສະໝິງເນາະ ເປີດຕາກວດທັດກວາດລ້າງແຮງການຢານເມືອງທີ່ອັນເຮັດອຳຈອມປັກເປິງໝາຍມີ ເປີດຕາແກດກັງສູນໄລ່ໃນໜ້າການຕາງານພີ່ນ້ອງຄົນໄທໃນອອ. ລອງອັນທີ່ຜູ້ມີປຸນພອນເຂົາລົງພື້ນທີ່ປອກກຳໃນ ຕິ່ງຍອບກຸມໂຕແລະຄົນຢານເມືອງເຈັດກໍຄ່າ, ແຄມໂບເດຍສີ່ກໍ, ຄົນເມືອງໂຮມຕຸມສອງກໍ ແລະ ພີ່ນ້ອງລາວໜຶ່ງກໍໃນອອ. ໄລ່ຮູ້ວ່າເຈີເຂົາໃນມີລອງຫຼອມເຮັດການຄ້າການຂາຍຄ່າ. ການຄ້າຂາຍໃນຊ້ຳເປັນການທີ່ອັນມີໄວ້ປັນຕອນຕາພີ່ນ້ອງຄົນໄທນັ້ນນະເນາະ ອຳປັນຂວ້າງໃຫ້ພີ່ນ້ອງແຮງການຢານເມືອງເຮັດຈັ່ງໃດຄ່າເນາະ. ໜ້າການຕາງານອັນຮົບທົບຫັນພີ່ນ້ອງແຮງການຫຼອມເຮັດແຕ່ກໍເປັນການຂາຍຕັ້ງກິນຕັ້ງຢ້ຳຄະເນາະ ມາຕຳໃຫ້ຂາຍ ຂາຍໄສ້ກອກ ຂາຍໄກ່ຍ່າງ ຂາຍນ້ຳແຂງ ແລະ ເຈົ້າໃນ ຜູ້ມີປຸນພອນເຂົາກໍຈັ່ງໄລ່ເອົາໂຕເຈີເຂົາທັງໝົດໃນສົ່ງກວ່າທີ່ ສົ່ງກວ່າທີ່ໂຮງ ເອີ້ນວ່າ ເຈເວງຂະເນາະ ລຸ່ມເຈເວງເຫ ເປີດຖ້າຕ້ອງຖາມ ລອງຕັ້ງລາຍຫົວຍ່ອຍຢ້ຽມມັນສືບກວ່າ ເຮັດຈັ່ງໃດຂະອໍ. ທາງຝ່າຍຜູ້ມີປຸນພອນເຂົາກໍລາດວ່າ ສູ່ເຂົາໃນຢ່າເອົາຕັ້ງຜິດວ່າລອຍລວງເຫດການອັນເຈົ້າເກົ່າອຳມີສູນໄລ່ເຮັດໃນຂະ. ນອກເຫຼືອເສນັ້ນໃນກໍຍັງກໍທັດຮົບທົບຫັນວ່າ ບາງກໍບາງຄົນໃນຂະນະ ອັນເປັນວັດໄວເຂົາອາຍຸມັນປໍໝົດແລ້ວເນາະ ປັບຄາເມືອງວ່າບໍ່ໄດ້ພາສ ແລະ ຈັ່ງໃດອາຍຸມັນເຊັງກວ່າຍາວໃນຂະ. ວາຍຫຼັງເສໄລ່ຕ້ອງໄລ່ຖາມເກັບຫອມຂໍ້ມູນເຂົາຈັ່ງໃດຍາວຢາຍາວໃນ ຜູ້ມີປຸນພອນກໍໄດ້ເອົາໂຕ ໂຕເຈີເຂົາໃນ ສົ່ງປໍຄືນເມືອງກວ່າໃນຂະອໍ. ຂໍ້ມູນຕອນໃນຂະ ໄດ້ປີມາທີ່ຫ້ອງການຂ່າວ PPTV HD 36 ອອກໄວ້ໃນຂະ. ໃນວົງວາງໃນຂະນະ ຂ່າວງາວລວງຜູ້ມີປຸນພອນເຂົາລົງພື້ນທີ່ກວດທັດຕີຍອບ ຄົນຄ້າຄົນຂາຍ ອັນເປັນແຮງການຂະເນາະ ໃນກໍມີຕັ້ງນຳຂະນະ. ເມື່ອໄກໃນກໍໄດ້ຫັນຂ່າວງາວຂຶ້ນມາແທງຍາວເໝືອນກັນໃນອໍ ເປັນແຮງການຂະ ເປັນແຮງການເສຍກໍ ເຫດການອັນເຈົ້າເກົ່າອຳມີສູນໄລ່ເຮັດໃນວ່າເປັນການຂາຍຕັ້ງກິນຕັ້ງຢ້ຽມ ຂາຍຜັກສຸກຈັ່ງເນີ້ຍ ມັນຈັ່ງວ່າເຮັດຜັກສຸກເຫຂາຍໃນນີ້ ອັນນັ້ນກໍຍາມໃນຂະ. ໃນຕອນໃນແຕ່ກໍຂ່າວສາຍໝໍຂອມອຳໄລ ຫາງແຮນມາປ້າຂ່າວງາວໃນຕອນໃນໃນອໍ ໜັງຄືພີ່ນ້ອງເຮົາຄາ ກູຕິກູຕັ້ງຂະເນາະ ອະທິກາບຫຼວງມັນພີ່ນ້ອງແຮງການສະປອດເດຈັງ ໄດ້ຮັບຮູ້ ແລະ ຈັ່ງໄດ້ຟັງກັນນັ້ນຂະ ກໍເຂດວ່າຈະແຊກັນສິກຳໃນຂະເນາະ ໄກເພກໍໃຫ້ໄດ້ຈັ່ງແວະເພໄວ້ກ່ອນໃນຂະອໍ. ກຳໜຶ່ງຂະນະ ຂະໄດ້ແຄ່ຍ້ອນອ່ານໃນເບິ່ງພີ່ນ້ອງຂະ ອີກໜຶ່ງຂະ ແຄບຫາງແຕ່ກໍໄດ້ຫາງແຮນມາປ້າຂະເນາະ. ເມື່ອວັນທີ 18 ເດືອນທັນວາທີ 3 ປີ 2026 ຂີງຂ່າວຍາມກາງວັນ 2 ໂມງປາຍ 32 ມິນິດນັ້ນຂະນະ ຜູ້ມີປຸນພອນເຂົາຫຼາຍປ້າຫຼາຍຝ່າຍ ທີ່ເຈດອນພະນະຄອນສີອະຍຸທະຍາໃນຂະອໍ ກໍໄດ້ລົງພື້ນທີ່ກວ່າກວດທັດທົບຫັນ ຊື່ຮ້ອງວ່າ ນາຍອອງ ອາຍຸ 33 ປີ ເປັນຄົນເມືອງໂຄມຕົມ ໃນໂທດຕາມຕັ້ງຜິດທີ່ວ່າເປັນແຮງການເຫດການອັນເຈົ້າເກົ່າອຳມີສູນໄລ່ເຮັດຈັ່ງໃດອໍ. ດິ້ງຍອບໄລ່ເຕສຽງລ້ານຂາຍຕັ້ງກິນຕັ້ງຢ້ຽມ ຄິມຄອມເອິງ ເອິງວັງຈຸລາ ເຈເວງວັງນ້ອຍ ເຈດອນພະນະຄອນສີອະຍຸທະຍາໃນຂະ. ຜູ້ມີປຸນພອນເຂົາກໍໄດ້ເອົາໂຕເອສົ່ງກວ່າທີ່ໂຮງຜະລິດເປັນໂທດຕາມກວ່າ ຈຳໜັງປາກເປິງມາມີວັນມັນມີໃນອໍ. ເດວ່າຫຼາຍທີ່ຫຼາຍຕັ້ງເພິ່ນກໍທັດແຮງຂະເນາະ ພອງຍາມຂະນະ ອອກຄ່າ ໝອຍສູງກູກໍຄ່າ.